ܐܢܐ ܡܕܪܫܢܐ ܡܠܟܘ ܢܐܓܝ، ܐܝܬܠܢ course ܕ11 ܝܘܠܦܢܝܐ، ܐܬܐܝܣܬܝܐ ܘܠܘܓܪܝܬܡܝܐ. ܐܝܬܠܢ موضوع ܩܕܡܝܐ ܐܪܒܥܐ، ܐܬܐܝܣܬܝܐ، ܪܘܝܬܐ ܘܕܥܪܬܐ. ܩܕܡ ܫܩܠܚ ܐܬܐܝܣܬܝܐ. F X ܫܘܐ B B ܐܣܐ X، B ܐܣܣܐ X ܐܣܐ. ܐܬܐܝܣܬܝܐ F X ܫܘܐ B ܐܣܐ X، B ܐܣܣܐ X ܐܣܐ. ܐܬܚ ܐܝܬܠܢ ܬܪܝ ܐܬܐܝܣܬܝܐ، ܪܘܝܬܐ ܘܕܥܪܬܐ. ܐܬܐܝܣܬܝܐ ܪܘܝܬܐ، ܐܬܐܝܣܬܝܐ ܕܥܪܬܐ. ܐܬܚ ܫܩܠܚ ܩܕܡܝܬܐ ܐܬܐܝܣܬܝܐ ܪܘܝܬܐ. ܐܝܬܠܢ F X، F X A B ܐܣܐ X. ܐܝ ܟܠ ܡܢܝܢܐ ܕܗܘܐ، ܐܝܬܠܢ B ܐܝܡܢ ܕܗܘܝܐ ܪܒ ܡܢ ܚܕ ܝܠܗ ܪܘܝܬܐ. B ܐܝܡܢ ܕܗܘܝܐ ܪܒ ܡܢ ܚܕ ܝܠܗ ܪܘܝܬܐ. ܐܬܚ رسم ܕܐܝ ܕܐܟܝ ܝܠܗ. ܐܘܐ ܣܪܢܐ ܕX، ܐܘܐ ܣܪܢܐ ܕY، ܕܐܟܝ ܣܪܢܐ رسم ܕܝܢ، ܗܕܟܐ ܒܨܘܪܬܐ ܕܪܘܝܬܐ. ܐܬܚ ܬܪܝ. ܐܬܐ ܕܥܪܬܐ ܐܣܝܬܐ. ܡܘ ܝܠܗ؟ F X ܫܘܐ A B ܐܣ X. A ܟܠ ܡܢܝܢܐ ܕܗܘܐ، B ܪܒ ܡܢ صفر ܘܙܥܘܪ ܡܢ ܚܕ. ܐܢܐ ܬܪܝ قاعدات ܕܐܬܐ ܐܣܝܬܐ، ܪܘܝܬܐ ܘܕܥܪܬܐ. ܐܝܬܠܢ ܛܘܦܣܐ ܩܕܡ ܦܬܐ 211. ܡܕܟܪ ܐܢ ܝܗܘܐ ܐܬܐ ܪܘܝܬܐ ܐܣܝܬܐ ܐܘ ܕܥܪܬܐ ܐܣܝܬܐ. ܐܠܦ، ܐܝܬܠܢ F X 1.5 ܐܣܐ X. ܒܝܬ، F X 30 0.8 X. 30 0.8 X. ܘܡܕܟܪ ܐܢ ܝܗܘܐ ܐܬܐ ܪܘܝܬܐ ܐܣܝܬܐ ܐܘ ܕܥܪܬܐ ܐܣܝܬܐ. ܐܠܦ 1.5. إذن 1.5 ܝܠܗ ܪܒ ܡܢ ܚܕ. إذن ܐܝ ܡܐ ܝܠܗ؟ ܪܘܝܬܐ ܐܣܝܬܐ. ܬܪܝ، ܢܬܚ رسم ܕܐܗܐ ܕܐܟܝ ܝܠܗ، ܝܠܗ ܗܕܟܐ ܒܨܘܪܬܐ ܕܪܘܝܬܐ. ܬܪܝ، ܡܢ ܐܚܢܝ ܠܝܬܠܢ علاقة ܡܝܐ 30 ܝܠܗ A. 0.8 ܟܡܐ ܝܠܗ؟ ܐܝܢܐ ܢܦܠܐ ܒܝܢ صفر ܘܚܕ. إذن ܡܘ ܝܠܗ؟ ܕܥܪܬܐ ܐܣܝܬܐ. ܐܝܐ ܫܩܠܢ ܐܬܐ ܐܣܝܬܐ، ܪܘܝܬܐ ܘܕܥܪܬܐ. ܡܢ ܐܝܬܠܢ ܬܪܝ حالات، B ܐܣܐ X، B ܐܣܣܐ، X ܐܣܐ. ܐܝܬܠܢ ܬܪܝ حالات، ܪܘܝܬܐ ܐܣܝܬܐ ܘܕܥܪܬܐ ܐܣܝܬܐ. ܫܩܠܢ ܛܘܦܣܐ ܐܠܗ ܕܝܗ. ܕܝܗ ܒܬ ܫܩܠܚ ܪܘܝܬܐ ܘܕܥܪܬܐ ܐܝܡܢ ܪܘܝܬܐ ܘܕܥܪܬܐ، ܡܦܠܚܬܐ ܕܦܚܡܘܬܐ ܡܝܬܐ ܣܬܝܬܐ ܕܪܘܝܬܐ ܘܕܥܪܬܐ. ܚܡܘܬܐ ܐܡܝܬܐ ܠܣܬܝܬܐ ܪܒܥܝܬܐ ܘܕܥܪܬܐ. A T ܫܘܐ A ܚܕ ܝܬܝܪ ܒܨܪ R ܐܣܐ T. A ܙܘܙܐ ܟܠܢܝܐ، A ܙܘܙܐ ܫܪܫܝܐ، R ܡܨܥܐ ܫܘܚܠܦܐ، ܘT ܙܒܢܐ. ܐܝܬܠܢ ܛܘܦܣܐ ܬܪܝ، ܦܬܐ 212. ܘܡܢ ܓܘ ܫܢܬܐ ܕ2000، ܙܒܢܢ ܢܘܝܬܐ ܓܝܬܪ ܕܠܝܠܐ ܕܥܪ ܫܢܬܐ ܕ1959، ܦܪܥ ܠܗ ܛܝܡܐ 12 ܡܠܝܘܢ̈ܐ ܕܝܢܪ̈ܐ. ܟܘܡܡ ܠܗ ܒܚܝܪܐ ܕܡܝܙܝܐ ܕܡܨܥܐ 14 ܓܘ 100 ܫܬܐܝܬ. ܡܫܟܚ ܒܘܝܢܐܝܬ ܫܬܐ، ܘܡܫܟܚ ܒܘܝܢܐܝܬ ܫܬܐ ܦܐܫ ܛܝܡܐ ܓܘܗ 12 ܡܠܝܘܢ̈ܐ ܕܝܢܪ̈ܐ. ܝܥܢܝ ܐܝܬܠܢ ܙܘܙܐ ܫܪܫܝܐ، ܙܘܙܐ ܟܠܢܝܐ، ܡܨܥܐ ܫܘܚܠܦܐ ܘܙܒܢܐ. ܐܦ ܐܚܢܝ ܡܘ ܐܝܬܠܢ؟ ܟܬܒܚ ܠܗ ܩܕܡܝܐ A T ܫܘܐ A ܚܕ ܝܬܝܪ ܒܨܪ R ܐܣܐ T. ܐܦ ܩܕܡܝܐ ܐܝܬܠܢ ܙܘܙܐ ܫܪܫܝܐ 12 A، 12 ܡܠܝܘܢ̈ܐ ܕܝܢܪ̈ܐ. R 14 ܓܘ 100، ܝܥܢܝ 14، 0.14. ܐܘ ܡܘ ܐܡܪܐ؟ ܡܫܟܚ ܒܘܝܢܐܝܬ ܦܐܫ ܛܝܡܐ ܓܘܗ 60 ܡܠܝܘܢ̈ܐ ܕܝܢܪ̈ܐ. ܐܚܢܝ ܬܐ ܟܬܒܚ ܠܗ A T ܠܝܬܠܢ 12 ܡܠܝܘܢ̈ܐ ܚܕ، ܐܟܐ ܡܘ ܐܡܪܢ؟ زيادة، ܝܥܢܝ ܝܬܝܪ. R 0.14 ܐܣܐ T. ܡܓܪܒܚ T ܚܕ، 12 ܡܠܝܘܢ̈ܐ ܚܕ ܝܬܝܪ 0.14 ܚܕ، ܗܪ ܗܕܟ ܚܕ 0.12 ܝܬܝܪ 0.14 ܬܪܝ. ܗܠ ܓܘ ܕܐܢܝ جواب ܡܛܐ ܠܢ 60 ܡܠܝܘܢ̈ܐ ܕܝܢܪ̈ܐ، ܩܘܪܒܐܝܬ ܓܘ ܕܐܢܝ 12.9. ܝܥܢܝ ܐܝܡܢ ܕA 12 ܐܘ 13، 12 ܫܩܠܚ ܩܕܡܝܐ ܦܝܫܐ 12 ܡܠܝܘܢ̈ܐ ܕܝܢܪ̈ܐ، ܚܕ ܝܬܝܪ 0.14 ܐܣܐ 12، ܦܠܛܠܢ ܒܘܫ ܙܥܘܪܐ ܡܢ 60، ܙܥܘܪ ܡܢ 60. ܫܩܠܚ ܒܘܫ ܪܒܐ 13، ܦܐܫ ܒܘܫ ܪܒܐ ܡܢ، ܐܝ ܙܥܘܪ ܡܢ 60، ܐܪܒ ܡܢ 60 ܡܠܝܘܢ̈ܐ ܕܝܢܪ̈ܐ. ܝܥܢܝ ܒܬܪ 12 ܫܢ̈ܐ. ܝܥܢܝ ܒܫܬܐ، ܐܘ ܐܡܝܪܐ ܫܬܐ 2000، ܐܟܐ ܐܝܢܝ ܦܝܫܐ ܫܬܐ 2012 ܦܐܫ ܛܝܡܐ ܒܘܫ ܪܒܐ ܡܢ ܛܝܡܐ ܕܒܥܐ. ܐܬܚ ܛܘܦܣܐ ܬܠܬܐ. ܗܘ ܡܪܐ ܒܨܪܐ ܕܕܡܝܐ ܛܥܘܢܬܐ ܚܕܬܐ، ܛܝܡܐ 28 ܡܠܝܘܢ̈ܐ ܕܝܢܪ̈ܐ، ܡܨܥܐ، ܗܘ ܡܪܐ ܒܨܪܐ ܛܝܡܐ ܕܝܗ 9.5 ܓܘ 100 ܫܬܐܝܬ. ܟܬܘܒ ܐܬܐ ܐܣܝܬܐ ܘܡܬܪܨ ܕܘܡܝܐ ܠܐܗܐ ܡܒܨܪܬܐ. ܟܐ ܪܫܡ ܒܘܝܢܐ ܕܐܬܐ ܒܡܦܠܚܬܐ ܩܐ ܬܚܦܬ ܫܬܐ ܕܒܬ ܡܛܐ ܛܝܡܐ ܓܘܗ 5 ܡܠܝܘܢ̈ܐ ܕܝܢܪ̈ܐ. ܐܟܐ ܡܘ ܐܡܪܢ؟ زيادة. ܕܝܗ ܡܘ ܒܫܩܠܚ؟ ܒܨܪܐ. ܝܥܢܝ نفس القانون. ܗܘ ܡܪܐ ܐܝܬܠܢ ܛܥܘܢܬܐ ܛܝܡܐ ܕܝܗ 28 ܡܠܝܘܢ̈ܐ، ܓܘ ܕܐܝܢܝ ܫܢܬܐ ܦܝܫ ܛܝܡܐ ܕܝܗ؟ ܓܘ ܕܐܝܢܝ ܫܢܬܐ ܦܝܫ ܛܝܡܐ ܕܝܗ 5 ܡܠܝܘܢ̈ܐ ܕܝܢܪ̈ܐ. ܐܝܬܠܢ A 28 ܡܠܝܘܢ̈ܐ، ܘ R 9.5 ܓܘ 100، ܝܥܢܝ ܟܡܐ؟ 0.95. ܐܦ ܐܝ نفس ܕحالة ܡܬܚ A T ܫܘܐ 28 ܡܠܝܘܢ̈ܐ. ܐܟܐ ܡܘ ܐܡܪܢ؟ ܒܨܪ. ܝܥܢܝ ܐܟܐ ܡܘ ܡܬܚ؟ ܒܨܪ 0.95 T. ܘܡܪܐ ܓܘ ܕܐܢܝ ܫܢ̈ܐ ܛܝܡܐ ܕܝܗ ܦܐܫ 5 ܡܠܝܘܢ̈ܐ. ܐܦ ܐܟܐ نفس ܕحالة ܒܫܩܠܚ ܫܢܬܐ ܩܕܡܝܬܐ. ܐܝܐ ܚܕ. أكيد ܦܠܛܐ ܒܙܥܘܪܬܐ ܡܢ 5 ܡܠܝܘܢ̈ܐ. ܐܝ ܬܪܝ. ܐܦ ܐܝܐ ܒܙܥܘܪܬܐ ܡܢ 5 ܡܠܝܘܢ̈ܐ. ܐܬܚ 17، ܝܥܢܝ ܐܢܐ ܒحاسبة ܡܦܠܛܚ ܠܗ، ܡܐ ܓܘ حاسبة ܦܠܛܠܢ ܚܕ ܡܢܝܢܐ. ܐܬܚ ܫܩܠܚ 17. ܐܦ ܐܝ ܦܠܛܐ ܒܙܥܘܪܬܐ ܡܢ 5 ܡܠܝܘܢ̈ܐ. ܫܩܠܚ 18. ܦܝܫܐ ܒܘܫ ܪܒܐ ܡܢ 5 ܡܠܝܘܢ̈ܐ. ܐܟܐ ܡܘ ܒܬ ܥܒܕܚ؟ ܐܝܕܢ ܒܬܪ 18 ܫܢ̈ܐ ܡܛܐ ܛܝܡܐ ܕܪܕܝܬܐ ܪܒ ܡܢ ܟܡܐ؟ ܚܡܫܐ، ܙܥܘܪ ܡܢ 5 ܡܠܝܘܢ̈ܐ. ܝܥܢܝ ܦܐܫ ܛܝܡܐ ܕܪܕܝܬܐ ܒܙܥܘܪܬܐ ܡܢ 5 ܡܠܝܘܢ̈ܐ. ܐܘ موضوع ܕܝܢ ܕܝܗܘܐ ܕܐܬܐ ܐܣܝܬܐ ܪܒܝܥܝܬܐ ܘܕܥܪܬܐ. ܫܩܠܢ قانون ܐܬܐ ܐܣܝܬܐ ܪܒܝܥܝܬܐ ܘܕܥܪܬܐ. ܐܟܐ ܫܩܠܢ ܒܚܡܘܬܐ ܡܝܬܐ ܠܣܬܝܬܐ ܕܪܒܝܥܝܬܐ ܘܕܥܪܬܐ، ܙܘܙܐ ܟܠܢܝܐ، ܙܘܙܐ ܫܪܫܝܐ، ܚܕ ܝܬܝܪ ܒܨܪ، ܡܨܥܬ ܫܘܚܠܦܐ ܘܙܒܢܐ. ܫܩܠܢ ܬܪܝ ܛܘܦܣ̈ܐ ܠܕܗܝ، ܚܕ ܐܝܡܢ ܕܝܠܗ ܝܬܝܪ، ܚܕ ܐܝܡܢ ܕܝܠܗ ܒܨܪ. ܝܥܢܝ ܐܝܡܢ ܕܝܠܗ زيادة ܛܝܡܐ ܝܬܝܪ، ܐܝܡܢ ܕܝܠܗ ܒܨܪܐ ܒܨܪ. ܘܒܫܩܠܚ ܐܚܢܝ ܡܢܝܢ̈ܐ ܗܠ ܓܘ ܕܐܢܝ ܡܐܟܠܐ ܓܘ حاسبة ܗܠ ܕܡܛܐ ܠܢ ܐܘ رقم ܕܝܦܚ ܠܗ ܐܚܢܝ ܓܘ ܕܐܢܝ ܫܢܬܐ. ܐܝܬܠܢ ܕܘܪܫܐ. 4/1 ܦܬܐ 213. ܐܘ ܬܪܝ ܝܠܗ F X 32، 0.5 ܐܣܐ X. ܐܘ ܬܠܬܐ F X 0.5، 1.2 ܐܣܐ X. ܐܝܬܠܢ ܐܪܒܥܐ F X 0.4، 3 ܥܠ 4 X. ܐܬܚ ܘܡܐ ܡܕܟܪ ܐܢ ܝܗܘܐ ܐܬܐ ܪܒܝܥܝܬܐ ܐܣܝܬܐ ܘܕܥܪܬܐ ܐܣܝܬܐ ܘܟܐ ܪܫܡ ܠܗ ܚܕ ܒܘܝܢܐ. ܐܬܚ ܐܡܪܢ قانون ܡܘ ܝܠܗ؟ F X B ܐܣܐ X. B ܐܝܬܠܢ ܬܪܝ حالات. ܐܝܡܢ ܕܗܘܝܐ ܪܒ ܡܢ ܚܕ ܪܒܝܥܝܬܐ، ܘܒܝܢ 0 ܘ1 ܕܥܪܬܐ. ܐܬܚ ܩܕܡܝܬܐ ܝܠܗ ܙܥܘܪ ܡܢ ܚܕ. إذن ܐܝܢܝ ܝܠܗ؟ ܒܝܢ 0 ܘܚܕ ܝܠܗ ܕܥܪܬܐ ܐܣܝܬܐ. رسم ܕܐܗܐ ܕܐܟܝ ܝܠܗ؟ ܝܠܗ ܕܥܪܬܐ ܐܣܝܬܐ. ܐܬܚ ܬܪܝ، ܐܝܐ ܟܡܐ ܝܠܗ؟ ܝܠܗ ܪܒ ܡܢ ܚܕ. ܐܝܐ ܪܒ، ܐܝܐ ܬܐ ܙܥܘܪ. إذن ܐܝܐ ܝܠܗ ܪܒܝܬܐ ܐܣܝܬܐ، ܘرسم ܕܐܗܐ ܕܐܟܝ ܝܠܗ؟ ܗܕܟܐ ܒܗܘ ܫܟܠ. ܐܝܬܠܢ ܬܠܬܐ، f x ܫܘܐ 0.4 ܬܠܬܐ ܥܠ ܐܪܒܥܐ. ܐܢ ܝܠܗ ܡܢܝܢܐ ܝܐ ܪܒ، إذن ܡܢܝܢܐ ܝܠܗ ܙܥܘܪ ܡܢ ܚܕ. إذن ܡܘ ܝܠܗ ܦܝܐ؟ ܕܥܪܬܐ ܐܣܝܬܐ، ܘرسم ܕܐܗܐ ܕܐܟܝ ܝܠܗ؟ ܝܠܗ ܗܕܟܐ ܒܐܝܐ ܨܘܪܬܐ. ܐܢܐ ܕܘܪܫܐ ܬܪܝ ܘܬܠܬܐ ܘܐܪܒܥܐ. ܐܝ ܫܩܠܢ ܐܪܒܥܐ ܚܕ، ܐܬܐ، ܐܣܝܬܐ، ܪܒܝܬܐ ܘܕܥܪܬܐ. ܫܩܠܚ موضوع ܬܪܝ. موضوع ܬܪܝ، ܐܬܐ ܗܦܟܝܐ. ܐܪܒܥܐ ܬܪܝ، ܐܬܐ ܗܦܟܝܐ. ܐܝܬܠܢ ܐܣܘܪ̈ܐ ܗܦܟܝ̈ܐ، ܐܝܬܠܢ x، y. ܐܣܘܪ̈ܐ ܗܦܟܝ̈ܐ، ܝܥܢܝ x ܡܫܚܠܦܚ ܠܗ ܫܘܦܐ ܕy، y ܡܫܚܠܦܚ ܠܗ ܫܘܦܐ ܕx. ܐܝܬܠܢ ܛܘܦܣܐ ܩܕܡܝܐ. ܗܡ ܛܦܣܢ ܡܡܛܝ ܟܐܢ ܪܫܘܡ ܗܦܟܐ، ܐܣܘܪ̈ܐ ܗܦܟܝ̈ܐ ܬܚܐ ܒܓܓܠܐ ܘܡܬܚܐ ܬܪܘܝ. ܛܦܣܢ ܐܬܐ ܒܘܝܢܐܝܬ ܘܬܚܐ ܒܓܓܠܐ ܘܡܬܚܐ. ܘܟܐܢ ܛܦܣܢ ܐܣܘܪ̈ܐ ܗܦܟܝ̈ܐ. ܘܬܚܐ ܒܓܓܠܐ ܘܡܬܚܐ. ܟܐܢ ܬܚܐ ܒܓܓܠܐ ܘܡܬܚܐ. ܐܝܬܠܢ x، y، 0، 1، 2، 4، 8. 2، 4، 5، 6، 7. ܐܬܚ ܕܐܟܝ ܦܪܫܡܚ ܠܗ؟ ܐܘܐ x، ܐܘܐ ܐܝܬܠܢ y. ܐܝܬܠܢ 0، 2، 1، 4، 2، 5، 4، 6، 8 ܒ7. 1، 2، 3، 4، 5، 6، 7، 8 ܒ7. ܘܡܡܛܐ ܒܝܢܬܝܗܝ. ܓܓܠܐ ܡܢ 0 ܗܠ 8، ܘܡܬܚܐ ܡܢ 2 ܗܠ 7. ܡܢ ܪܣܡ ܓܝ ܗܘ ܐܝܬܠܢ 1، 2، 3، 4، 5، 6، 7، 8. ܗܘܪܐ ܡܢ 0 ܠ8، 2، 3، 4، 5، 6، 7. ܐܝܐ ܐܝ ܩܕܡܝܬܐ. ܐܬܚ ܐܝ ܬܪܝ، ܘܡܐ ܐܣܘܪ̈ܐ ܗܦܟܝ̈ܐ، إذا ܡܘ ܦܝܫܐ ܐܝ ܬܪܝ؟ x ܦܝܫܐ y، y ܦܝܫܐ x، ܝܥܢܝ 2، 4، 5، 6، 7، ܘ0، 1، 2، 4، 8. ܐܢ ܐܬܚ ܩܡ ܫܚܠܦܚ ܠܗ x ܡܘܕܚ ܠܗ y، y ܩܡ ܡܘܕܚ ܠܗ x. ܕܝ ܐܬܚ ܪܣܡ ܕܬܪܝ، 2، 3، 4، 5، 6، 7، 8، ܐܘܐ ܝܠܗ ܓܓܠܐ، Y ܝܠܗ ܡܬܚܐ. ܣܝܦܪ، ܚܕ، ܬܪܝ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܐܬܚ ܬܪܝ ܒܣܝܦܪ. ܐܝܟܐ ܝܢܐ ܬܪܝ ܣܝܦܪ؟ ܐܝܬܠܢ ܠܐܟܐ. ܬܪܝ، ܣܝܦܪ. ܐܪܒܥܐ، ܚܕ. ܚܡܫܐ، ܬܪܝ. ܐܫܬܐ، ܐܪܒܥܐ. ܘܫܒܥܐ، ܬܡܢܝܐ. ܗܕܟܐ ܕܐܟܝ ܦܝܫܠܗ عكس ܕܚܕܕܐ. ܐܬܚ ܓܓܠܐ ܕܝܗ. ܓܓܠܐ ܐܡܪܢ ܡܘ ܝܠܗ؟ ܡܢ ܬܪܝ ܗܠ ܫܒܥܐ. ܡܢ ܬܪܝ ܗܠ ܫܒܥܐ. ܡܬܚܐ ܡܢ ܣܝܦܪ ܗܠ ܬܡܢܝܐ. ܗܘܠܗ ܡܢ ܣܝܦܪ ܗܠ ܬܡܢܝܐ. ܡܬܚܐ ܝܠܗ ܡܢ ܣܝܦܪ ܗܠ ܬܡܢܝܐ. ܝܥܢܝ ܙܥܘܪܐ ܗܦܟܝܐ ܝܠܗ عكس ܕܚܕܕܐ. X ܦܝܫܐ Y، Y ܦܝܫܐ X، ܘرسم ܕܝܢ ܕܐܟܝ ܝܠܗ؟ ܗܦܟܐ ܕܚܕܕܐ. ܫܩܠܚ ܐܬ̈ܐ ܗܦܟܝ̈ܐ، ܐܢܐ ܝܗܘܐ ܙܥܘܪ̈ܐ ܗܦܟܝ̈ܐ، ܫܩܠܚ ܐܬ̈ܐ ܗܦܟܝ̈ܐ. ܐܬ̈ܐ ܗܦܟܝ̈ܐ، FX، ܐܬܐ FX، ܐܬܐ ܗܦܟܝܬܐ ܦܝܫܐ ܩܠܝܒܐ ܐܘ inverse. ܕܐܟܝ ܡܫܚܠܦܚ ܠܗ ܐܬܐ ܡܢ ܐܬܐ ܗܦܟܝܬܐ؟ مثلا ܐܝܬܠܢ ܩܕܡܐ ܡܥܒܪܐ، ܝܥܢܝ ܥܒܪܬܐ، ܐܬܐ، ܘܡܐ ܦܠܛܠܢ؟ ܦܝܩܐ. ܐܬܐ ܗܦܟܝܬܐ، ܡܥܒܪܐ ܘܢܦܝܩܐ. ܐܬܐ ܐܝܬܠܢ ܚܕ ܐܬܐ مثلا FX، X ܝܬܪ ܐܫܬܐ. مثلا ܝܗܒܠܢ ܬܠܬܐ، ܡܬܚ ܠܗ ܫܘܦܐ ܕX ܟܡܐ ܦܝܫܐ ܠܢ؟ ܬܫܥܐ. ܐܝܬܠܢ ܐܬܐ ܗܦܟܝܬܐ ܕܗܝ ܐܬܐ، بعدين ܫܩܠܚ ܕܐܟܝ ܕܥܒܕܚ ܠܗ، ܒܣ ܕܝܗ ܟܬܒܚ ܠܗ X ܒܨܪ ܐܫܬܐ. ܕܐܬܚ ܗܘ ܡܢܝܢܐ ܡܕܚܠܚ ܠܗ ܓܘ ܕܗܝ ܬܪܝ. ܬܫܥܐ. ܬܫܥܐ ܫܘܦܐ ܕX ܒܨܪ ܐܫܬܐ ܬܠܬܐ، ܡܘ ܦܐܫ ܠܢ؟ ܗܘ ܡܢܝܢܐ ܩܕܡܝܐ. ܝܥܢܝ ܐܬܐ ܗܦܟܝܬܐ، ܗܘ ܡܢܝܢܐ ܥܒܪܬܐ ܡܢܝܢܐ ܩܕܡܝܐ، ܡܦܝܚܚ ܫܘܦܐ ܕX، ܡܘ ܦܠܛܠܢ؟ ܡܢܝܢܐ. ܗܘ ܡܢܝܢܐ ܕܦܠܛ ܓܘ ܐܬܐ ܡܦܠܚܚ ܠܗ ܓܘ ܐܬܐ ܗܦܟܝܬܐ. ܬܫܥܐ ܓܘ ܐܬܐ ܗܦܟܝܬܐ، ܡܘ ܦܝܫܐ ܠܢ؟ ܬܫܥܐ ܒܨܪ ܐܫܬܐ، ܡܘ ܦܝܫܐ ܠܢ؟ ܬܠܬܐ. ܡܘ ܦܝܫܐ ܠܢ؟ ܬܠܬܐ. ܝܥܢܝ ܫܩܠܢ ܐܬܐ، ܕܐܟܝ ܡܥܒܪܚ ܠܗ ܓܘ ܐܬܐ ܗܦܟܝܬܐ. ܐܬܚ ܛܘܦܣܐ ܬܪܝ ܡܢ ܓܘ ܐܬܐ. ܡܦܠܚܬܐ ܥܡܠܝܬ̈ܐ ܗܦܟܝ̈ܐ ܠܡܫܟܚܬܐ ܐܬܐ ܗܦܟܝܬܐ. FX ܫܘܐ ܬܪܝ X. ܚܙܘ ܕܐܟܝ ܕܥܒܕܚ ܠܗ ܐܬܐ، ܐܝ ܐܬܐ، ܕܐܟܝ ܕܥܒܕܚ ܠܗ ܐܬܐ ܗܦܟܝܬܐ، ܐܝ ܝܠܗ Y ܬܪܝ X. X ܡܫܚܠܦܚ ܠܗ ܫܘܦܐ ܕY، Y ܫܘܦܐ ܕX. ܝܥܢܝ ܦܝܫܐ ܝܠܗ X ܫܘܐ ܬܪܝ Y. Y ܡܘ ܫܘܐ؟ X ܥܠ ܬܪܝ. ܡܘ ܦܝܫܐ ܠܗ؟ ܐܬܐ ܕܩܠܝܒܐ. ܠܐ ܐܬܐ FX، ܐܬܐ ܕܩܠܝܒܐ X ܥܠ ܬܪܝ. ܕܐܬܚ ܝܗܒܚ ܠܗ ܚܕ ܡܢܝܢܐ، مثلا ܬܪܝ. ܡܬܚ ܠܗ ܫܘܦܐ ܕX، ܟܡܐ ܦܠܛܠܢ؟ ܐܪܒܥܐ. ܗܘ ܡܢܝܢܐ رقم 4 ܡܬܚ ܠܗ ܓܘ ܕܗܝ ܬܪܝ، ܡܘ ܦܝܫܐ ܠܢ؟ F 4 ܦܝܫܐ ܠܢ 4 ܥܠ 2، ܘܟܡܐ ܦܝܫܐ ܠܢ جواب؟ 2. ܝܥܢܝ ܐܟܐ ܡܐ ܦܐܫ ܠܢ جواب؟ 2. 2 ܡܘ ܥܒܪܐ ܠܢ؟ ܒܛܠܐ 4، 4 ܡܦܠܚܐ ܠܢ، ܒܛܠܐ ܠܢ 2. ܝܥܢܝ ܕܐܝܬ ܠܢ ܐܬܐ ܗܦܟܝܬܐ. ܕܐܟܝ ܒܬ ܥܒܕܚ ܠܗ ܫܪܪܬܐ؟ ܐܚܢܝ ܡܨܚ ܝܗܒܚ ܟܠ رقم ܒܥܝܬ ܝܗܒܚ، ܠܐ ܝܠܗ شرط ܐܠܐ رقم 2. مثلا ܝܗܒܠܢ 8، 8 ܒܘܬ 2 16. 16 ܡܬܚ ܠܗ ܓܘ ܕܗܝ 2 ܟܡܐ ܦܠܛܐ ܠܢ؟ 8. ܝܥܢܝ ܟܠ رقم ܕܐܚܢܝ ܒܥܝܚ. ܡܘ ܝܠܗ خطوات؟ Y، ܐܝ F X ܝܠܗ Y. F X ܝܠܗ Y. F X Y، ܗܘܠܗ F X Y ܫܘܐ 2 X. ܡܫܚܠܦܚ ܠܗ، ܡܫܚܠܦܚ X ܒܬ Y، Y X. ܗܘܠܗ X ܡܬܚ ܠܗ Y، Y ܩܡ ܥܒܕܚ ܠܗ X. وبعدين ܐܚܢܝ ܦܠܛܚ ܫܘܝܘܬܐ ܕ Y ܫܘܐ، ܝܥܢܝ ܬܝܐ ܐܬܐ F X ܫܘܐ. ܩܡ ܥܒܕܚ ܠܗ، ܡܦܪܩ ܠܗ ܡܢ ܕܗܝ 2، ܦܠܚ 2 ܬܪܘܝ ܨܘܒ̈ܐ، ܦܠܚ 2، ܦܠܚ 2، ܐܝ ܬܙܐ. إذن Y ܫܘܐ X ܥܠ 2. إذن ܡܘ ܦܝܫܐ ܠܗ ܐܬܐ؟ F X ܐܣܐ ܕܓܠܘܙܐ ܚܕ، X ܥܠ 2. إذن ܐܟܐ ܡܘ ܦܝܫܐ ܠܢ؟ X ܥܠ 2 ܥܒܕ ܠܢ ܫܪܪܬܐ. ܡܘܬܒܐ ܠܢ 2 ܒܛܠܐ 4، ܡܘܬܒܐ ܠܢ 4 ܒܛܠܐ 2. ܝܥܢܝ ܐܕܝܘܡ ܗܠ ܐܟܐ ܫܩܠ ܠܢ ܐܬ̈ܐ ܗܦܟܝ̈ܐ، ܫܩܠ ܠܢ ܕܐܟܝ ܝܠܗ ܐܬܐ ܗܦܟܝܬܐ، ܝܠܗ ܐܬܐ F X، F X ܩܠܝܒܐ. ܥܒܕ ܠܢ ܫܪܪܬܐ ܐܠܗ ܕܝܗ، ܘܗܠ ܐܟܐ ܡܟܡܠܚ درس ܕܝܬ.